ရခိုင်ပြည်သူပြည်သားအပေါင်းတို့အားလုံး သာလီစွပါ။ အေန့ ရခိုင်သက္ကရာဇ် 1386 ခုနှစ် တပေါင်းလပြည့်ကျော် 4 ရက်၊ ခရစ်နှစ် 2025 ခုနှစ် မတ်လ 17 ရက် တနင်္လာနေ့ Arakan Princess Media ၏ မွတ်ထဘတ်သတင်းအစီအစဉ်တိကို စတင်ထုတ်လွှင့်တင်ဆက်ပီးလောက်ဖို့ ဖြစ်ပါရေ။ အေန့ မွတ်ထဘတ်သတင်းအစီအစဉ်တိကို အကျော်အမရလီပီနန့်အတူ ကျွန်တော် ဓညဦးရို့က ပြောပြပီးလောက်ဖို့စွာ ဖြစ်ပါရေ။ ဟုတ်ပါရေ ကိုဓညဦး။ အကျော် မွတ်တရဟိုင်းနီ ပြည်တွင်းသတင်းတိကတော့ခါ ပဲခူးတိုင်း ပန်းတောင်းမြို့နယ်မှာ စစ်ကောင်စီတပ်နှင့် အာရက္ခတပ်တော်တို့ တိုက်ပွဲပြင်းထန်နေပါရေ။ မကွေး ပဒန်းမှာ ရခိုင်ဒေသခံ 10 ကျော်ကို စစ်ကောင်စီ ဖမ်းဆီးလိုက်ပါရေ။ ရခိုင်မှာ 4 ရက်အတွင်း စစ်ကောင်စီ၏ မြေမြှုပ်မိုင်းကြောင့် အရပ်သား 4 ယောက် ပြင်းထန်ဒဏ်ရာရ သတင်းယို ဖြစ်ကြပါရေ။ အကို ပသိုရဟိုင်းနီ သတင်းတိကိုလည်း တစ်ခေါက်လောက် ပြောပြပီးပါဗလန်။ ဟုတ်ပါယ မရလီပီ။ ကျွန်တော် ဘက်ကို ရဟိုင်းနီ ပြည်ပသတင်းတိကတော့ခါ နောင်ချိုမြို့ကို စစ်ကောင်စီ ဗုံးကြဲ လူထိခိုက်မှု များပြား ဆိုရေသတင်း၊ အာဏာသိမ်းကာလ 4 နှစ်ကျော်အတွင်း စစ်ကိုင်းမှာ အရပ်သားပြည်သူ 5000 ကျော်အထိ သေဆုံးလာပါရေ။ မြန်မာအပါအဝင် 41 နိုင်ငံကို အမေရိကန်နိုင်ငံ ပြည်ဝင်ခွင့်ဗီဇာ ပိတ် ဆိုရေသတင်းရို့ ဖြစ်ပါရေ။ အကို အရင်ဆုံးအနေနဲ့ မရလီပီက ပြည်တွင်းသတင်းတိကို ပြောပြပီးစေချင်ပါရေ။ ဟုတ်ပါရေ ကိုဓညဦး။ ပထမဦးဆုံးတစ်ပုဒ်အနေနဲ့ ပဲခူးတိုင်း ပန်းတောင်းမြို့နယ်မှာ အကြမ်းဖက်ဖက်ဆစ် စစ်ကောင်စီတပ်နှင့် အာရက္ခတပ်တော် AA ရို့က တိုက်ပွဲတိ ပြင်းထန်နေရေလို့ အာရက္ခတပ်တော် ပြန်ကြားရေးတာဝန်ခံ ဦးခိုင်သုခက မတ်လ 15 ရက်နေ့မှာ ပြောကြားလိုက်ပါရေ။ တိုက်ပွဲကတော့ခါ ပဲခူးတိုင်း ပန်းတောင်းမြို့နယ် ပန်းကန်ကွေ့ရွာနှင့် ညောင်ကျွန်းရွာ ပတ်ဝန်းကျင်တိမှာ အပြင်းအထန် ဖြစ်ပွားနေပါရေလို့ ဦးခိုင်သုခက ဆိုပါရေ။ ညောင်ကျွန်းရွာ ပတ်ဝန်းကျင်ဟိ အကြမ်းဖက်ဖက်ဆစ် စစ်ကောင်စီတပ်၏ ကားကင်းစခန်း အများစုကို အာရက္ခတပ်တော်နှင့် ပူးပေါင်းတပ်ရို့ သိမ်းပိုက် ထိန်းချုပ်ထားရေလို့လည်း သူက ဆက်ပြောပါရေ။ ယင်းအပြင် အကြမ်းဖက်ဖက်ဆစ် စစ်ကောင်စီတပ်ဖွဲ့ဝင်တိကို ဟိုတစုတီတစုနန့် ကစင်ကလျား ထွက်ပြေးနီစွာတိ ဟိရေပိုင် အကြမ်းဖက်ဖက်ဆစ် စစ်ကောင်စီတပ်ကလည်း လေကြောင်း ဗုံးကြဲတိုက်ခိုက်မှုတိကို တောက်လျှောက် လုပ်နေရေအတွက် အခြေအနေတိ ရှုပ်ထွေးနီပနာ တိုက်ပွဲတိ ဆက်လက်ပြင်းထန်နေရေလို့ ဦးခိုင်သုခ၏ ပြောကြားချက်အရ သိဟိရပါရေ။ ဆက်လက်ပြီးကေ မကွေးတိုင်း ငဖဲမြို့နယ် ပဒန်းမြို့မှာ မတ်လ 14 ရက်နေ့က ရခိုင်လူမျိုး 10 ကျော်ကို အကြောင်းမဲ့ ဖမ်းဆီးလိုက်ရေလို့ ဒေသခံတိက ပြောပါရေ။ ဖမ်းဆီးခံရရေ လူတိမှာ အမ်းဒေသခံ အများစုဖြစ်ပနာ ယင်းအထဲမှာ အမျိုးသမီးတိလည်း ပါဝင်ရေလို့ သိရပါရေ။ ဖမ်းဆီးခံခစွာတို့ခါ ပဒန်းမြို့ လမ်းဆုံအနားမှာ ဖမ်းဆီးခစွာပါ။ အားလုံး 10 ကျော်ပါ။ အမျိုးသမီးတိလည်း ပါပါရေ။ သူရို့အထဲမှာ အမ်းက အများစု ပါပါရေ။ သူရို့ကို အစက မှတ်ပုံတင်တိ ပြခိုင်းပါရေ။ စစ်တိုက်မျဉ်းစောင်း မှတ်ပုံတင် ဆိုစွာနန့် ရှင်းရှင်း အကြောင်းပြချက် မဟိဘဲ ဖမ်းဆီးလိုက်ပါရေလို့ ဒေသခံတစ်ယောက်က ပြောပါရေ။ ယင်း ဖမ်းဆီးခံရရေ ရခိုင်ဒေသခံတိစွာ ဒေသတွင်း တိုက်ပွဲတိကြောင့် အရင်ကပင် မကွေးတိုင်း ပဒန်းမြို့မှာ လာရောက် စစ်ဘေးရှောင်နေကြရေ လူတိ ဖြစ်တေလို့ သိရပါရေ။ လက်ဟိ သူရို့ကို ပဒန်းမြို့မ ရဲစခန်းမှာ ချုပ်နှောင်ထားရေလို့လည်း သိရပါရေ။ အလားတူ အကြမ်းဖက်ဖက်ဆစ် စစ်ကောင်စီစွာ ကုန်ခါရေ မတ်လ 12 ရက်နေ့ကလည်း အမ်းမြို့နယ် တန်းတန်ရွာက ကုန်သည်အမျိုးသားလေး ယောက်ကို ပဒန်းမြို့နယ် ဆူးပတောင်းရွာမှာ ဖမ်းဆီးခပါသေးရေ။ ဟုတ်ပါရေ။ ရခိုင်မှာ မတ်လ 11 ရက်နေ့ကနေ မတ်လ 14 ရက်နေ့အထိ 4 ရက်အတွင်း အကြမ်းဖက်ဖက်ဆစ် စစ်ကောင်စီ၏ စစ်ကြာမိုင်း နင်းမိရာကနေ ပေါက်ကွဲမှုဖြစ်ပနာ အရပ်သား 4 ယောက် ပြင်းထန်ဒဏ်ရာ ရခရေလို့ Arakan Princess Media ၏ ကောက်ယူထားရေ စာရင်းတိအရ သိရပါရေ။ ပြင်းထန်ဒဏ်ရာ ရခရေ လူတိမှာ မောင်တောက နှစ် ယောက်၊ အမ်းက တစ် ယောက်၊ တောင်ကုတ်က တစ် ယောက်ရို့ ဖြစ်ကြပြီးကေ ယင်း လေး ယောက်စလုံးမှာ ခြေထောက်တစ်ဖက်စီ ပြတ်ထွက်လွာစွာလည်း ဖြစ်ပါရေ။ ယင်းအထဲ မောင်တောမြို့ လသာရပ်ကွက်က မွတ်စလင်တစ်ယောက်နန့် ရွှေဇားအနောက်ရွာက မွတ်စလင်တစ်ယောက်စွာ အသီးသီး ငါးရာဖို့ လာကြခါ အကြမ်းဖက်ဖက်ဆစ် စစ်ကောင်စီ ထောင်ထားခရေ မိုင်းကို နင်းမိပနာ ပေါက်ကွဲမှုဖြစ်ပြီးကေ ခြေထောက်တိ ဆုံးရှုံးခစွာ ဖြစ်ပါရေ။ ယင်း အပြင် အမ်းမြို့နယ် ပြောက်ကျွန်းရွာက ဒေသခံတစ်ယောက်နန့် တောင်ကုတ်မြို့နယ် ကံပိုင်ရွာက ဒေသခံတစ်ယောက်ရို့မှာလည်း ယင်း အကြမ်းဖက်ဖက်ဆစ် စစ်ကောင်စီ တပ်စွဲနေထိုင်ခရေ တပ်စခန်းတိ အနား ဟင်းလျာ ထင်းခွေဖို့ လာစဉ် စစ်ကောင်စီ ထောင်ထားခရေ မိုင်းကို နင်းမိပနာ ပေါက်ကွဲမှုဖြစ်ပြီးကေ ခြေထောက်တစ်ဖက်စီ အသီးသီး ဆုံးရှုံးခကြရပါရေ။ အာရက္ခပြည်မှာ စစ်ရှုံး အကြမ်းဖက် စစ်ကောင်စီစွာ စစ်ပွဲကာလအတွင်းက သူရို့ စခန်းချခရေ နေရာ၊ ယာယီ တပ်စွဲခရေ နေရာ၊ တပ်ဆုတ်ခရေ လမ်းတိအပြင် အာရက္ခပြည်သူတိ နေထိုင်ခရေ မြို့ရွာ လယ်ကွင်းတိမှာပါ မြေမြှုပ်မိုင်းတိကို ရည်ရွယ်ချက် ဟိဟိ ထောင်ထားခစွာ ဖြစ်ပါရေ။ အာရက္ခပြည်သူ့တော်လှန်ရေးအစိုးရ အနေနဲ့လည်း အာရက္ခဒေသအတွင်း မြို့သိမ်းတိုက်ပွဲတိ ပြီးရေလောက်ကပင် မိုင်းရှင်းလင်းရေးတိကို အင်တိုက်အားတိုက် လုပ်ဆောင်စွာ မိုင်းနန့် စစ်ကျန်လက်နက် အန္တရာယ် ပညာပေး ဟောပြောပွဲတိ အရင် စစ်ကောင်စီ တပ်စွဲနေထိုင်ခရေ နေရာတိသို့ မလာကဖို့ မိုင်းအန္တရာယ်ဆိုင်ရာ အသိပေး ဆိုင်းဘုတ်တိ စိုက်ထူပြီး ကန့်သတ်တားမြစ်စွာနန့် မိုင်းအန္တရာယ်ဆိုင်ရာ အသိပညာပေး လက်ကမ်းစာစောင်တိ ဖြန့်ဝေစွာတိကို ဆက်တိုက် လုပ်ဆောင်လိုဟိန်နေပါရေ။ ဟုတ်ပါယွ မမေလီပျေ၊ ကျွန်တော်ဘက်က ရဟုနေရေ ပြေပါသတင်းတိထဲက အရင်ဆုံးတစ်ပုဒ်အနေနဲ့ နောင်ချိုမြို့ကို စစ်ကောင်စီ ဗုံးထည့်ကြ လူထိခိုက်မှု များပြားဆိုတဲ့ သတင်းနဲ့ စပါမယ်။ တအောင်းပြည် နောင်ချိုမြို့ကို မတ်လ 17 ရက်နေ့ ညစာ 5 နာရီခွဲအချိန်မှာလေ အကြမ်းဖက်ဖက်စစ် စစ်ကောင်စီက ဂျက်ဖိုက်တာနဲ့ ဗုံးကြဲ တိုက်ခိုက်ခရာ လူထိခိုက်မှု အများအပြား ဟိန်ခကြောင်း တအောင်းတပ်မတော် TNLA က ထုတ်ပြန်ပါရေ။ ထုတ်ပြန်ချက်မှာ တအောင်းပြည် တပ်မဟာ 2 နယ်မြေ နောင်ချိုမြို့ စိန်ရတနာ ပရိယတ္တိ စာသင်တိုက်ကို စစ်ကောင်စီတပ်က ဂျက်ဖိုက်တာနဲ့ မတ်လ 17 ရက် ညစာ 5 နာရီခွဲအချိန်မှာ ဗုံးလေးလုံးနဲ့ စက်သေနတ်တိ လာရောက် ကြဲချ တိုက်ခိုက်ခရေလို့ ဖော်ပြထားပါရေ။ ယွဗုံးကြဲတိုက်ခိုက်မှုကြောင့် ပြည်သူလူထု အများအပြား ထိခိုက်ဒဏ်ရာရဟိန်ခပြီးကေ လူနေအိမ်နဲ့ ကျောင်းဆောင်လည်း အများအပြား ထိခိုက်ပျက်စီးလာခရေလို့ ဆိုပါရေ။ ထိခိုက်မှု အခြေအနေကို နောက်ဆက်တွဲအနေနဲ့ ထုတ်ပြန်လာဖို့လို့လည်း TNLA ၏ ထုတ်ပြန်ချက်မှာ ပါဟိန်ပါရေ။ အခုတစ်ခါတော့ အာဏာသိမ်းကာလ 4 နှစ်ကျော်အတွင်း စစ်ကိုင်းတိုင်းမှာ အရပ်သားပြည်သူ 5000 ကျော်အထိ သေဆုံးလာတဲ့ သတင်းပါ။ မြန်မာပြည် စစ်ကိုင်းတိုင်းမှာ စစ်အာဏာသိမ်းပြီး 4 နှစ်ကျော်ကာလအတွင်း အကြမ်းဖက်ဖက်စစ် စစ်ကောင်စီ လုပ်ရပ်တိကြောင့် ဒေသခံ အရပ်သားပြည်သူ 5304 ယောက် သေဆုံးခပြီးကေ 3788 ယောက် ထိခိုက်ဒဏ်ရာရဟိန်ခကြောင်း လွတ်လပ်တဲ့ သုတေသနအဖွဲ့တစ်ခုဖြစ်တဲ့ Data for Myanmar က သတင်းထုတ်ပြန်ထားပါရေ။ ထုတ်ပြန်ချက်မှာ မြန်မာပြည်တွင်း စစ်တပ်က အာဏာသိမ်းပြီးချိန်ကစလို့ ဒီခု 2025 ခုနှစ်အထိ 4 နှစ်ကျော်ကာလအတွင်း အကြမ်းဖက်ဖက်စစ် စစ်ကောင်စီတပ်က လေကြောင်းတိုက်ခိုက်မှု၊ လက်နက်ကြီး ပစ်ခတ်မှု၊ ဒရုန်းအပြင် မြေမြှုပ်မိုင်း ရွယ်ရွယ်ချဟိဟိ ဖမ်းဆီးသတ်ဖြတ်မှုတိကြောင့် အခုပိုင် သေဆုံးလူတိ တစ်နှစ်ထက်တစ်နှစ် တိုးလာနေစွာဖြစ်ကြောင်း ဖော်ပြထားပါရေ။ အဆိုပါ အကြမ်းဖက်စစ်ကောင်စီတပ်၏ လုပ်ရပ်တိကြောင့် ထိခိုက်သေဆုံးလူတိအထဲမှာတော့ခါ အသက် 18 နှစ်အထက် အမျိုးသား 3921 ယောက်၊ အမျိုးသမီး 612 ယောက်နဲ့ သေဆုံးသူ ပထမအများဆုံး ဟိန်ခပြီးကေ နောက်ထပ် အသက် 18 နှစ်အောက် အမျိုးသား 189 ယောက်၊ အမျိုးသမီး 115 ယောက်နဲ့ ဒုတိယအများဆုံး သေဆုံးလူတိ ဖြစ်ခဲ့ပါနော်။ နောက်ထပ် အချက်အလက် မပြည့်စုံလို့ ကျန်းမာခွင့် မရနိုင်သူ 369 ယောက် ဟိန်ခရေလို့ ဆိုပါရေ။ ယွသေဆုံးလူ 5000 ကျော်အထဲမှာ စစ်ကိုင်းတိုင်း ရွှေဘိုခရိုင်က သေဆုံးလူ 1158 ယောက်၊ ကန့်ဘလူမြို့နယ်က 490 ယောက်နဲ့ ထိခိုက်သေဆုံးလူ အများဆုံး ဖြစ်ခကြောင်းလည်း သိရပါရေ။ အလားတူ အဆိုပါ စစ်ကောင်စီတပ်၏ အကြမ်းဖက်လုပ်ရပ်တိကြောင့် အရပ်သားပြည်သူတိ ထိခိုက်သေဆုံးခရေအပြင် လူနေအဆောက်အအုံ၊ ဆေးပေးခန်းနဲ့ ဘာသာရေးအဆောက်အအုံ စာသင်ကျောင်းတို့အပါအဝင် အိမ်မွေးတိရစ္ဆာန်တို့မှာလည်း အများအပြား ထိခိုက်သေဆုံးလို့ ဟိန်ခကြောင်းလည်း ထုတ်ပြန်ချက်မှာ ဖော်ပြပါဟိန်ပါရေ။ အရာတစ်ပုဒ်အနေနဲ့ မြန်မာအပါအဝင် 41 နိုင်ငံကို အမေရိကန်နိုင်ငံ ပြည်ဝင်ခွင့်ဗီဇာ ပိတ်ဆိုတဲ့ သတင်းပါ။ အမေရိကန်နိုင်ငံအစိုးရက နိုင်ငံပေါင်း 41 နိုင်ငံ၏ နိုင်ငံသားတိကို ပြည်ဝင်ခွင့်ဗီဇာ ပိတ်လိုက်တဲ့အထဲမှာ မြန်မာပြည် ပါဝင်နေကြောင်း မတ်လ 15 ရက်နေ့မှာ ရိုက်တာသတင်းဌာနက ဖော်ပြထားပါရေ။ ဖြစ်စဉ်မှာ အမေရိကန်သမ္မတ ပြည်ဝင်ခွင့်ပိတ်လိုက်တဲ့ ဗီဇာအမျိုးအစားတိမှာလည်း အလည်အပတ်နဲ့ ပညာရေးအပါအဝင် တခြားဗီဇာအမျိုးအစားတချို့ ပါဝင်ပြီးကေ ယွပြည်ဝင်ခွင့်ဗီဇာ ပိတ်ခံရတဲ့ နိုင်ငံ 41 နိုင်ငံကို အုပ်စုအဆင့် သုံးဆင့်ခွဲပနာ ပိတ်ပင်လိုက်စွာဖြစ်ကြောင်း ဆိုပါရေ။ အဆိုပါ ပြည်ဝင်ခွင့်ဗီဇာ ပိတ်ခံလိုက်ရတဲ့ နိုင်ငံတိထဲက အာဖဂန်နစ္စတန်၊ အီရန်၊ ဆီးရီးယား၊ ကျူးဘားနဲ့ မြောက်ကိုရီးယားအပါအဝင် 10 နိုင်ငံစွာ ပထမအုပ်စုမှာ ပါဝင်ပြီးကေ မြန်မာပြည်စွာလည်း ဒုတိယနေရာမှာ ပါဝင်ခကြောင်းလည်း သိရပါရေ။ ယွအပြင် အမေရိကန်သမ္မတ အမျိုးသားလုံခြုံရေး ခြိမ်းခြောက်မှုတိကို ထောက်လှမ်းရှာဖွေမှုတိ ပြုလုပ်ဖို့အတွက် အမေရိကန်နိုင်ငံကို ဝင်ရောက်ဖို့ ကြိုးပမ်းရင် ဇာနိုင်ငံက တိုင်းတစ်ပါးသားတိကိုမဆို သေချာတောင်းခံစွာ ကြပ်ကြပ်မတ်မတ် စစ်ဆေးရဖို့ လိုအပ်တဲ့အတွက် အထူးအမိန့်တစ်ရပ်ကိုလည်း ဇန်နဝါရီ 20 ရက်နေ့က ထုတ်ပြန်ခသင့်ပါရေ။ ဟုတ်ပါရေ ကိုတင်ညဦး၊ ဒေခုတစ်ခါမှာတော့ခါ အကျော်ယွ အားကစားသတင်းတိကို တစ်ခေါက်လောက် အလှည့်ပေးကပါမယ်။ Ashwin အသင်းကို အဝေးကွင်းမှာ အနိုင်ယူပနာ Nottingham Forest အသင်းက ပရီးမီးယားလိဂ် အမှတ်ပေးဇယား အဆင့် 3 ကို တက်လှမ်းလာပါရေ။ Ashwin အသင်း အိမ်ကွင်းမှာ ယှဉ်ပြိုင်ခရေပွဲမှာ Forest အတွက် Elanga က နှစ်ဂိုး၊ Milan Kovac က တစ်ဂိုး၊ Jota Silva က တစ်ဂိုးစီ သွင်းယူပနာ ၄ ဂိုး 2 ဂိုး ရလဒ်နန့် အနိုင်ရဟိန်ခစွာ ဖြစ်ပါရေ။ ဒေနိုင်ပွဲကြောင့် Nottingham Forest အသင်းစွာ ရမှတ် 54 မှတ်နန့် အမှတ်ပီဇေယျ အဆင့် 3 နေရာကို တက်လှမ်းလာပြီးကေ ချန်ပီယံလိဂ် ဝင်ခွင့်နေရာကို သိမ်းပိုက်ထားစွာလည်း ဖြစ်ပါရေ။ အေ့ချ်ဝမ်တော် အသင်းကတော့ခါ ဒေရှုံးပွဲကြောင့် ရမှတ် 17 မှတ်နန့် တန်ဆင်းဇုံ အဆင့် 18 နေရာကို ထိုးကျလာပါရေ။ နော်တင်ဟမ် ဖောရက်စ် အသင်းစွာ လာဖို့ မတ်ချ် 29 ရက်နေ့မှာ FA ဖလား ကွာတာဖိုင်နယ် ပွဲစဉ်အဖြစ် ဘရိုင်တန်အသင်းနန့် ယှဉ်ပြိုင်လာဖို့ ဟိနေပါရေ။ ဟုတ်ပါယ မမေလီပျေ၊ ကျွန်တော် ပြပြချင် အားကစားသတင်းကတော့ခါ အသင်းသမိုင်းတစ်လျှောက် ကာရာဘာအိုဖလားခွါ လိဂ်ဖလားကို နယူကာဆယ်အသင်း ပထမဆုံး ဆွတ်ခူးလာရေ သတင်းပါ။ နယူကာဆယ်အသင်းစွာ လီဗာပူးအသင်းကို 2 ဂိုး 1 ဂိုးနန့် အနိုင်ယူပနာ ကာရာဘာအိုဖလားခွါ လိဂ်ဖလားကို အသင်းသမိုင်းတစ်လျှောက် ပထမဆုံးအကြိမ်အဖြစ် ဆွတ်ခူးရလာပါရေ။ ပြီးခဲ့တဲ့ မတ်လ 16 ရက်နေ့က အင်္ဂလန်နိုင်ငံ၏ လန်ဒန် ဝင်ဘလေကွင်းကြီးမှာ ယှဉ်ပြိုင်ကစားခခဲ့တဲ့ လိဂ်ဖလား ဗိုလ်လုပွဲမှာ နယူကာဆယ်အသင်းက လီဗာပူးအသင်းကို 2 ဂိုး 1 ဂိုးနန့် အနိုင်ယူပနာ နှစ်ပေါင်း 56 နှစ်အကြာမှာ ပထမဆုံး ဆုဖလားဖြစ်တဲ့ လိဂ်ဖလားကို ဆွတ်ခူးရယူခစွာလည်း ဖြစ်ပါရေ။ နယူကာဆယ်အသင်းတော့ ဂိုးတစ်ဂိုးတော့ခါ ဗန်က 45 မိနစ်၊ အိဆက်က 52 မိနစ်မှာ သွင်းယူပီခစွာ ဖြစ်ပနာ လီဗာပူးဖက်က ပြင်ဆင်ဂိုးတစ်ဂိုးကိုတော့ခါ 90+ 5 မိနစ်မှာ ခီယက်ဆာက သွင်းယူပီခစွာ ဖြစ်ပါရေ။ နယူကာဆယ်အသင်းအနေနန့် 1969 ခုနှစ် အင်တာစီးတီး ဖရက်စ်ကပ်ဖလား ပြိုင်ပွဲမှာ ဗိုလ်စွဲခပြီးနောက် နှစ်ပေါင်း 56 နှစ်အကြာ ဆုဖလား ပျောက်ဆုံးနေခစွာလည်း ဖြစ်ပါရေ။ ဟုတ်ပါရေ ကိုတင်ညဦး။ နောက်ဆုံးတစ်ပုဒ်အနေနန့် မတ်လ 15 ရက်နေ့က ယှဉ်ပြိုင်ခခဲ့တဲ့ အမျိုးသမီးစူပါလိဂ် ဒိုင်လုပွဲစဉ်မှာ ချယ်ဆီအသင်းက မန်စီးတီးအသင်းကို 2 ဂိုး 1 ဂိုးနန့် အနိုင်ယူပနာ အမျိုးသမီးစူပါလိဂ်ဖလားကို ဆွတ်ခူးရဟိလာပါရေ။ အသင်းအတွက် အနိုင်ဂိုးကို ပွဲချိန် 8 မိနစ်မှာ တိုက်စစ်မှူး ရာမီရက်စ်က 1 ဂိုးနန့် ပွဲချိန် 87 မိနစ်မှာ ပြိုင်ဖက်အသင်း ကွင်းလယ်ကစားသမား ဟက်စီဂါဝါက အိုဂျီဂိုး သွင်းယူပနာ အနိုင်ရဟိလာစွာ ဖြစ်ပါရေ။ နည်းပြ ဆိုနီယာ ပိုပါစတာစွာ ပြီးခဲ့ရေ မေလက နည်းပြ အမ်မာဟေ့စ် နေရာမှာ ချယ်ဆီအသင်းကို ကိုင်တွယ်ခစွာ ဖြစ်ပြီးကေ 28 ပွဲမှာ 26 ပွဲ အနိုင်ရအောင် စွမ်းဆောင်ထားပနာ အမျိုးသမီးလိဂ်ဖလားကို ပထမဆုံး ဆွတ်ခူးရဟိထားစွာလည်း ဖြစ်ပါရေ။ ချယ်ဆီအသင်းစွာ 2019-2020၊ 2020-2021 နန့် 2024-2025 ခုနှစ်ယိုမှာ ဆုဖလားကို ဆွတ်ခူးရဟိထားစွာပါ။ ချယ်ဆီအနေနန့် ပြိုင်ဖက် မန်စီးတီးအသင်းကို အမျိုးသမီးစူပါလိဂ်ဖလား ဒိုင်လုပွဲအပြီး အရာ UEFA ချန်ပီယံလိဂ် ကွာတာဖိုင်နယ် နှစ်ဂိမ်းနန့် အမျိုးသမီးစူပါလိဂ် တစ်ဂိမ်းကို လာဖို့အပတ်မှာ ရင်ဆိုင်ကစားရဖို့ ဖြစ်ကြောင်း သိရှိရပါရေ။ ဟုတ်ပါရေ၊ အေနီမူတစ်ပတ် သတင်းအစီအစဉ်ကိုတော့ခါ ကျွန်တော်တို့ မောင်နှမနှစ်ယောက်က တင်ဆက်ပေးခခဲ့စွာ ဖြစ်ပါရေ။ ကျွန်တော်တို့ RK Princess Media က ထုတ်လွှင့်တင်ဆက်ပေးနေရေ အစီအစဉ်တိကို နေ့စဉ်နေ့တိုင်း မိုးထား 8 နာရီနန့် ညစပါ 8 နာရီရို့မှာ RK Princess Media Facebook Page, YouTube, Telegram Channel, Website ရို့မှာလည်း ဝင်ရောက် ဖတ်ရှု နားထောင်နိုင်ပါရေ။ အာရက္ခပြည်သူပြည်သားအပေါင်း ပဋိပက္ခတိ ကင်းဝေးကြပြီးကေ စိတ်၏ချမ်းသာခြင်း ကိုယ်၏ကျန်းမာခြင်းတိနန့် ပြည့်စုံနိုင်ကြပနာ သာယာလှပရေ အာရက္ခအဖ နိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေလို့ အကျွန်တော်တို့ Arakan Princess Media ညီကိုမောင်နှမတွေက ဆုတောင်းမေတ္တာပို့သပေးလိုက်ပါရေ။ စောင့်မျှော်နားထောင်ပေးကြတဲ့အတွက်လည်း ကျေးဇူးအများကြီးတင်ပါတယ်။